为庆祝水灯节泰国传统节日，中华人民共和国驻清迈总领事馆特别制作了精美的花车。新中国成立70周年，中泰建交44周年，中泰两国人民携手同行，经受了时间的考验，历久弥坚。 ຕາມປະເພນີຈີນແລ້ວ, ຊາວຈີນມັກຈະຮ້ອງຄຳທຳເພີງ ເພື່ອສະແດງເຖິງຄວາມປີຕິຍິນດີ ແລະ ກ່າວຄຳອວຍພອນຜ່ານການສະແດງ. ໂດຍຄະນະສິລະປະການສະແດງຈີນຈະນຳສະເໜີການສະແດງລວມໃນຊຸດການສະແດງ ຄວາມປະທັບໃຈບົນເສັ້ນທາງສາຍຂອງຈິດຕະກຳຂອງຂະໜົມຈີນເປີທຽນໃນເມືອງຕຸນຫວງ ສະທ້ອນຄວາມງົດງາມຂອງປະເທດຕາມແນວໜຶ່ງແຖບໜຶ່ງເສັ້ນທາງ ໂດຍເຂົາເຫຼົ່ານັ້ນຈະ